ເລີ່ມຕົ້ນຂະໝວດເຊືອກເປັນເງື່ອນໂອເວີແຮນ. ເຮົາຈະເລີ່ມຕົ້ນຈາກເງື່ອນບັດເຕີຟລາຍເບັນກ່ອນ. ອັນນີ້ເປັນເງື່ອນໂອເວີແຮນນະຄັບ. ແລ້ວນຳປາຍເຊືອກເງື່ອນທີ່ຈະຕໍ່ເນີ້ຍ ສອດຈາກຂ້າງບົນລົງຂ້າງລ່າງ ເປັນລັກສະນະນີ້. ແລ້ວຈາກນັ້ນວິ່ງຂຶ້ນມານະຄັບ ມາທັບບົນເຊືອກວິ່ງຂອງເສັ້ນສີນ້ຳເງິນ ລັກສະນະນີ້. ຫຼັງຈາກນັ້ນເຮົາໃຊ້ເຊືອກວິ່ງ ເສັ້ນສີນ້ຳເງິນວິ່ງຈາກຂ້າງລ່າງຂຶ້ນຂ້າງບົນ ໄດ້ລັກສະນະນີ້ນະຄັບ. ຫຼັງຈາກນັ້ນດຶງຈັດເຂົ້າທີ່. ອັນນີ້ເຮົາກໍຈະໄດ້ບັດເຕີຟລາຍເບັນຈາກເງື່ອນໂອເວີແຮນ.